ສະບາຍດີອາຈານ. ນັ່ງລົງແມ່. ນ້ອງເປັນຫຍັງໃສ່ແວ່ນຕາຫຍັງ? ເລື່ອງຂອງກູ. ປ້າເນາະ ວ່າຈັ່ງ ນ້ອງບໍ່ຕ້ອງໃສ່ ອາຈານໃສ່ເອງ. ໜັງສືຄືຂີ້ຮ້າຍຕາຍຢູ່ອາຈານ? ເລື່ອງຂອງກູ. ມື້ນີ້ຄຳຖາມຂໍ້ທີໜຶ່ງ ຖ້າເຮົາຊິເຊີງກັນນີ້ ສົມມຸດຜູ້ຍິງນີ້ປະຈຳເດືອນຜ່ານມາ ເຮົາຊິເຮັດຈັ່ງໃດ? ບໍ່ຕ້ອງເຊີງເລີຍ ຈັບມັນເລີຍ. ຖ້າຊິຈັບມັນເລີຍ ເຮົາຕ້ອງໃສ່ຖົງຢາງກ່ອນ ເຂົ້າໃຈບໍ່? ໂອເຄ ເຂົ້າໃຈ. ເຂົ້າໃຈ. ຖ້າເຮົາຊິໃສ່ຖົງຢາງ ເຮົາຕ້ອງມີວິທີແບບໃດ? ດຽວໆ ອາຈານ ຖົງຢາງໄປຊື້ໃສ? ໄປຊື້ຢູ່ຫັ້ນໂລດບໍ່ຈັກ. ແມ່ນຊັ້ນບໍ? ດີ. ຄຳຖາມທີສາມ. ດຽວໆ ອາຈານ ເປັນຫຍັງອາຈານຄືບໍ່ນຸ່ງເສື້ອມາໂຮງຮຽນ? ສົງໄສຄືບໍ່ມີເສື້ອ. ພໍດີອາຈານໄປເຊີງມາ ໄປເຊີງມາ ໄປເຊີງມາ. ບ້າເປົ່າເນຍ? ມື້ນີ້ມາຮຽນສ່ຳນີ້ກ່ອນເນາະ. ປະ ອາຈານນີ້ຄືມາກວນຕີນແທ້. ເຮີ້ຍ ແມ່ນຕາ. ເອີ ແມ່ນ.